ໂທດເຂົາໄປແລ້ວ, ປະນາມເຂົາໄປແລ້ວ, ກ່າວຮ້າຍເຂົາໄປແລ້ວ. ແລ້ວຄົນບ້ານນອກຄອກນາທີ່ເຂົາໄມ່ມີເງິນມີຕັງ ທີ່ມາຟ້ອງມາຮ້ອງມາສູ້ນີ້ ຈະໃຫ້ເຂົາທຳຍັງໄງ? ຂ່າວຕັດສິນໄປແລ້ວວ່າຄົນນັ້ນຜິດ ຄົນນີ້ຊົ່ວ ຄົນນັ້ນໄມ່ດີ. ໜ້າທີ່ຂອງສານໄມ່ໄດ້ທຳອະໄລເລີຍ, ໄມ່ໄດ້ມີໂອກາດໄດ້ຕັດສິນເລີຍນະ, ໄມ່ໄດ້ໂອກາດພິຈາລະນາຄົ້ນຄວ້າອະໄລ. ທີວີຂ່າວອອກໝົດແລ້ວ. ຂ່າວເປັນສານເບິດແລ້ວ. ໃນໂລກປະຊາທິປະໄຕບໍ່ແມ່ນໃດ໋ ພີ່ນ້ອງເອີຍ. ຂ່າວທີ່ໄປກ່າວຮ້າຍເຂົາແບບນັ້ນ ໃນໂລກປະຊາທິປະໄຕ ເຈົ້າຖືກຟ້ອງໃດ໋. ມັນບໍ່ແມ່ນເລື່ອງຂອງເຈົ້າໃດ໋. ເຈົ້າຂ່າວຕັ້ງແຕ່ວ່າມັນເກີດຫຍັງຂຶ້ນ, ເຂົາຊິເຮັດຫຍັງ, ເຂົາມີຂອບເຂດ, ເຂົາມີຈັນຍາບັນ. ແຕ່ຄູ່ມື້ນີ້ ຂ່າວຂອງທີວີ ຊ່ອງຢູທູບ ຫຼືຫຍັງກໍແລ້ວແຕ່ ຕັດສິນກ່ອນແລ້ວ. ເປັນຕັດສິນໝົດແລ້ວ. ມັນບໍ່ຖືກພີ່ນ້ອງ, ມັນທາງປີ້ນ, ມັນປະຊາທິປະໄຕທາງປີ້ນອັນນັ້ນນະ, ມັນເສລີພາບທາງປີ້ນ, ມັນບໍ່ມີຈັນຍາບັນ. ມັນບິດເບືອນ. ອ້າວ ບໍ່ແມ່ນບໍ? ເຂົາຊິສົ່ງອຳນາດເຂົາລົງມາ, ແຜນການຂອງເຂົາຊິເອົາຂະເໝນ, ເອົາມາເລເຊຍ, ເອົາໄທ. ແຜນການຂອງຈີນ ມັນຢູ່ໃນແຜນການຂອງເຂົາຢູ່ແລ້ວ. ມັນເປັນແຜນການເສັ້ນທາງສາຍໄໝ, ມັນເປັນແຜນການຈະລົງທຶນສີເທົາ ແລ້ວຈະໄປຄວບຄຸມດ້ວຍສີຂາວ, ໄປລ້າງດ້ວຍສີຂາວ. ເປັນແຜນການອັນວາງແຜນກັນຢ່າງພິລຶກພິລ່ຳໃດ໋. ນັ້ນແຫຼະ ສື່ບໍ່ ຄັນຊິເວົ້າແລ້ວເຮົາເວົ້າວ່າແຊກແຊງ, ທຳມະດາສື່ມັນຕ້ອງມີຈັນຍາບັນ. ມັນບໍ່ແມ່ນຊິໄປຕັດສິນຄົນໃນສື່ນະ. ມັນບໍ່ແມ່ນທ້າວນັ່ງເປັນນັກຂ່າວເວົ້າເກັ່ງໆ ແລ້ວມັນໄປຕັດສິນຄົນ, ບໍ່ແມ່ນໃດ໋. ຊີ້ຜິດຊີ້ຖືກໄປເລີຍນະ ຄືສື່ນະ. ຢາກໃຫ້ມັນຜູ້ໃດຕິດຄຸກຕິດໂທດນີ້ຕ້ອງເລັ່ງຂ່າວເບັ່ງໃສ່ໃດ໋. ເປັນແບບນີ້ເນາະ. ເຂົາຮ້ອງວ່າສື່ຂາດຈັນຍາບັນ. ໄມ່ຮູ້ຊ່ອງໃດກໍບໍ່ຮູ້ແຫຼະ. ແຕ່ວ່າສື່ແບບນັ້ນມັນຊອບໄໝລະ? ໃນໂລກເຂົາໄມ່ມີ. ຖ້າເຂົາຈະອັນນັ້ນ ຄອມເມັນ ເຂົາກໍຄອມເມັນ, ຄັນເຂົາຊິວິໄຈ ເຂົາກໍວິໄຈ, ແຕ່ເຂົາບໍ່ໄດ້ລົງໂທດແບບນັ້ນເດ້, ເຂົາບໍ່ຕັດສິນເດ້. ນັ້ນແຫຼະ ມົນຕາໄຊນານະ ໃຫ້ເຂົ້າໃຈວ່າ ຜູ້ໃດບິດເບືອນກໍໃຫ້ເບິ່ງເອົາແຫຼະ. ລາງຄົນວ່າເກັ່ງເບິດຈີນນັ້ນນະ. ອ້າວ ເຈົ້າວ່າຈີນເກັ່ງເບິດບໍ? ຖ້າອາເມລິກາບໍ່ຊື້ສິນຄ້າຈາກຈີນແລ້ວ ມັນບໍ່ຕາຍບໍລະ? ຈີນກໍເພິ່ງອາເມລິກາ, ອາເມລິກາເຂົາກໍເພິ່ງຈີນບາງອັນ. ຕັ້ງແຕ່ກ່ອນບໍ່ມີຈີນ ເຂົາກໍບໍ່ເຫັນຕາຍ ອາເມລິກາກໍໄດ້. ເຈົ້າຄິດວ່າ ໂອ້ຍ ມັນບໍ່ມີແຮ່ທາດວ່າຊັ້ນ, ອາເມລິກາບໍ່ມີແຮ່ທາດ. ທຸຍ! ອັນນັ້ນມັນເປັນການຄ້າເຂົາ, ບໍລິສັດເຂົາ, ເຂົາຕໍ່ລອງກັນ. ເຈົ້າລະເວົ້າເອົາແຕ່ຂ້າງດຽວ. ໄປບ່ອນໃດກໍຈີນກໍເອົາເບິດວ່າຊັ້ນ. ອັນໃດກໍເກັ່ງເບິດຈີນ, ມັນກໍເກັ່ງແນວເກັ່ງ, ຈີນມັນກໍເປັນແຮງງານ. ຈີນມັນກໍໄປລົງທຶນແບບນັ້ນ, ອາເມລິກາມັນກໍລົງທຶນອີກແບບໜຶ່ງ. ເຫັນບໍ່ລະ? ມັນເປັນການຕໍ່ລອງທາງການຄ້າ, ບໍ່ແມ່ນວ່າອັນນັ້ນຊິມາເປັນການເມືອງ. ໂຈນນະ, ເຈົ້າຊິດີປານໃດ ຂ້ອຍກໍວ່າເຈົ້າເປັນໂຈນຢູ່ນັ້ນແຫຼະ. ຜະເດັດການ, ເຈົ້າເປັນຜະເດັດການ, ເຈົ້າຊິດີປານໃດ ຂ້ອຍກໍບອກວ່າເຈົ້າເປັນຜະເດັດການເທົ່ານັ້ນ. ດຽວນີ້ເຂົາຊິຂ້າກັນເອງແລ້ວເມືອງຈີນນັ້ນ. ບັກສີຈິ້ນຜິງນີ້ຊິໄປລອດບໍ່ໃນ 2 ປີຂ້າງໜ້ານີ້ນະ? ຂ້າພະເຈົ້າວ່າມັນຊິລົ້ມອຳນາດກັນແລ້ວໃດ໋, ມັນຊິມ້ຽນກັນແລ້ວໃດ໋. ເບິ່ງຄັກໆເດີ ເມືອງຈີນນີ້ ມັນຢູ່ໃນເລິກໆແລ້ວມັນຊິມ້ຽນກັນໃດ໋. ຖ້າເບິ່ງເດີ, ຄັນໃຜຢາກເຫັນ, ຂ້າພະເຈົ້າຝັນກາງເວັນໄດ້ນີ້ໃດ໋. ຂ້າພະເຈົ້າໄປຈັບຈຸດອ່ອນຂອງຈີນ ມັນມີຫຼາຍຢ່າງເດີ. ບໍ່ແມ່ນຂ້າພະເຈົ້າຢູ່ບໍ່ຢູ່ມາຕ້ານຈີນເດ້, ບໍ່ແມ່ນເດ້. ແນວມັນດີເຮົາກໍວ່າດີ, ແນວມັນບໍ່ດີເຮົາກໍວ່າບໍ່ດີ. ຄົນຈີນເຂົາກໍຢູ່ໃນການຄວບຄຸມເດ້. ມັນຄຸມໄດ້ແລ້ວ ເພາະມັນກຳສື່, ມັນກຳສື່ເບິດທຸກຊ່ອງ. ມັນມີເງິນ ມັນໄດ້ຮັບການສຶກສາ ມັນກໍຄຸມເບິດແລ້ວ. ດັ່ງນັ້ນພີ່ນ້ອງ, ຈີນແຜ່ຂະຫຍາຍອຳນາດອິດທິພົນດ້ານການຂ່າວ, ຣັດເຊຍແຜ່ຂະຫຍາຍອຳນາດດ້ານການຂ່າວ. ໃຊ້ໃຜ? ໃຊ້ຄົນແບບນາຍອາເລັກຊີ ລູກາຊອບນີ້ແຫຼ້ວ, ໃຊ້ແບບນີ້ແຫຼ້ວ. ອັນນີ້ເປັນຈັບໄດ້ຜູ້ໜຶ່ງຊື່ໆເດ້. ຫາກະຄົນໄທຫາກະຈັບອາເລັກຊີ ລູກາຊອບ, ຫາກະຈັບ. ຕາມວ່າອາເມລິກາລາຍງານມາ, ຖ້າບໍ່ຈັບ ອາເມລິກາຈະລົງໂທດ. ຂ້າພະເຈົ້າໄດ້ຍິນຂ່າວວ່າອາເມລິກາລົງໂທດສອງສາມບໍລິສັດຂອງຄົນໄທເດ້, ແຊງຊັນໜັກເດ້, ຕິດບັນຊີດຳເດ້, ຍຶດຊັບເດ້ພີ່ນ້ອງ. ອັນນີ້ໄດ້ຍິນ, ຂ້າພະເຈົ້າຝັນບໍ່ ຫຼືຂ້າພະເຈົ້ານິນ? ໃຊ່ໄໝເນຍ? ລຸງຝັນກາງເວັນ ຫຼືເລື່ອງຈິງຫຼືບໍ່ຈິງກະ ຜົມໄມ່ຮູ້ນະ, ໄມ່ຮູ້ວ່າມັນເກີດອະໄລຂຶ້ນນະ. ໃຊ່ຫຼືບໍ່? ໄມ່ໃຊ່, ໄມ່ຮູ້. ແລ້ວທຳໄມອາເມລິການີ້ໄປລົງທຶນຈັບບໍລິສັດນີ້ນະ? ບໍລິສັດອະໄລລະ? ເຂົາຫາເລື່ອງອາເມລິການີ້ນະ, ມາຫາເລື່ອງອະໄລ? ບອກວ່າໝໍນີ້ນະໄປເປັນພົວພັນກັບພວກສະແກມເມີວ່າຊັ້ນ, ແລ້ວເອົາບໍລິສັດມາບັງໜ້າ. ອາເມລິກາຈຶ່ງລົງໂທດຍຶດຊັບໃນອາເມລິກາ, ຈັບຫຸ້ນບໍລິສັດອັນນີ້, ເງິນຫຸ້ນອັນນີ້ ຜ່ານດິນແດນພະມ້າມາເຂົ້າໄທ ໄປຫາອາເມລິກາ. ເປັນພວກກະຫຼ່ຽງວ່າຊັ້ນ. ຂອບໃຈນ້ອງຈັນທະວີ ໄດ້ກາແຟມື້ນີ້. ຝັນກາງເວັນກໍໄດ້ກາແຟເນາະ. ຂອບໃຈຫຼາຍໆເດີ, ໃຫ້ເຈົ້າອາຍຸໝັ້ນຂວັນຍືນ, ໃຫ້ເຈົ້າໂຊກເຈົ້າລາບເດີ. ເລື່ອງນີ້ເປັນເລື່ອງຈິງບໍ່ເນາະ? ເອົາລະພີ່ນ້ອງ, ຂ້າພະເຈົ້າມາເວົ້ານີ້ ສະຫຼຸບທີ່ຂ້າພະເຈົ້າຝັນນັ້ນ, ຢູເຄຣນບໍ່ໄດ້ເສຍດິນແດນ. ຢູເຄຣນໄລ່ລ່າຣັດເຊຍດຽວນີ້ເນຍ ຈຳດິນແດນລູຮັນ, ຈຳດິນແດນນັ້ນໂດເນັດໄປແລ້ວ ແລະ ອີກຕໍ່ໄປ ຈະຍຶດຕໍ່ໄປ. ສະບາຍດີອາມິໂກ, ຂອບໃຈຫຼາຍໆເດີນ້ອງໜຸ່ງ, ມື້ນີ້ໃຫ້ກາແຟ, ໄດ້ກາແຟຍ້ອນເລົ່ານິທານຝັນເນາະ. ດີໆ ເປັນກຳລັງໃຈໃຫ້ພວກເຈົ້າອາຍຸໝັ້ນຂວັນຍືນ, ພວກເຈົ້າໂຊກເຈົ້າລາບເດີ, ຮ້ອຍເທົ່າພັນເທົ່າເດີມື້ນີ້. ໄດ້ກາແຟຫຼາຍເດ້ມື້ນີ້ນະ. ໂທ້ ໄດ້ 56 ໂດລາການາດຽນເດ້ມື້ນີ້ເດ້. ບໍ່ແມ່ນທຳມະດາເດ້ມື້ນີ້ເດ້. ໂອ້ ມັນໄດ້ຝັນກາງເວັນໄດ໋ພີ່ນ້ອງເອີຍມື້ນີ້ນະ. ນີ້ແຫຼະ ຂ້າພະເຈົ້າຄົ້ນຄວ້ານີ້ສົມເດ້. ມື້ຄືນນີ້ຄົ້ນຄວ້າກັນເດິກ ບ່າຍ 2 ໂມງຍັງຄົ້ນຄວ້າຢູ່ເດ້. ເຂົ້າໄປຕິດຕາມຂ່າວ ແມ່ນແຕ່ ເຟີດິນັນ ມາໂກສ ອະດີດຜະເດັດການຟີລິບປິນ ໜີໄປຢູ່ໃສ? ໄປຢູ່ຮາວາຍ. ສະໄໝກ່ອນ ຜະເດັດການສະໄໝກ່ອນນີ້ ເຟີດິນັນ ມາໂກສ ອາດຈະມີຄວາມຜິດແທ້ລຸງ, ມີຄວາມຜິດບໍ່ດີແທ້, ເມຍຂອງລາວຄໍຣັບຊັນແທ້. ແຕ່ມາລຸ້ນລູກນີ້ ລູກນີ້ມາແກ້ໃຫ້ ສາມາດນຳແມ່ຂຶ້ນມາຢູ່ໃນອຳນາດໄດ້, ເມຍສາມາດມາ ຈິບຈອຍແມ່ນບໍ່? ຂອບໃຈຫຼາຍໆເດີ. ເມຍສາມາດມາແກ້ບົດບາດໃຫ້ມົນທິນໃຫ້ຜົວໄດ້, ມາຕໍ່ຕ້ານພວກຝ່າຍຊ້າຍໃນຟີລິບປິນໄດ້. ລຸ້ນລູກສາມາດຈັບບັກຫຍັງ ຈັບໄປເຂົ້າຄຸກກັນນະ, ບັກຫຍັງກໍ ລືມຊື່ມັນແລ້ວ. ອ້າວ ຊື່ບັກນີ້ນະ ລືມໄປຊະ, ຢູ່ບໍ່ຢູ່ລືມໄວນີ້ ບລັງເມມົວແລ້ວຕອນນີ້, ເວົ້າໄປຫຼາຍລືມບລັງເມມົວ. ເອົ້າ ຫຍັງກະຢ່າ ລືມຊື່ມັນ ໄປເວົ້າເລື່ອງມາດູໂຣຫຼາຍ ກໍເລີຍເວົ້າເລື່ອງອັນອາເມລິກາໃຕ້ຫຼາຍ ກໍລືມຊື່ບັກນີ້. ຊື່ອີ່ຫຍັງ? ເວົ້າມາໃຫ້ແດ່ດູ ບອກໃຫ້ດູ. ຟີລິບປິນນີ້ນະ ບັກເຂົາຈັບໄປນີ້ນະ. ບັກເຕ້ເຕ້ນີ້ແຫຼະ. ຂອບໃຈກຸ້ງ. ບັກດູເຕີເຕ້. ບັກປະທານາທິບໍດີບ້າ ແລ່ນໄປຫາຈີນ ໄປເລຍຈີນ, ຈີນມາລົງທຶນໃນຟີລິບປິນ ຍຶດເອົາຂອງປະຊາຊົນ ວຸ່ນວາຍສາຍຜົງ ເລືອກຕັ້ງ ເສຍເລືອກຕັ້ງ ຂ້າຄົນເປັນຫຼາຍພັນຄົນ ບັກນີ້ນະ. ຫາວ່າເຂົາຕິດຢາເສບຕິດ ໄປປາບປາມພວກມຸສລິມກໍພໍແຮງແລ້ວ. ສຸດທ້າຍໝໍດູເຕີເຕ້ນີ້ໄປນອນຢູ່ໃນຄຸກບາດນີ້. ລູກສາວກໍເບິດບົດບາດໄປ. ຟີລິບປິນກາຍເປັນຖານທັບອາເມລິກາ 13 ແຫ່ງ. ຈາກຄ້າຍຂອງອາເມລິການີ້ຕິດແດນຍີ່ປຸ່ນໄປເລີຍ. ຍີ່ປຸ່ນອາເມລິກາຈຶ່ງຮ່ວມໄມ້ຮ່ວມມືຟີລິບປິນ ເພື່ອປົກປ້ອງໄຕ້ຫວັນ. ອາແຟ ລາຊາດຫາຍໂຕໄປກໍຍ້ອນການຮ່ວມມືຂອງອາເມລິກາ. ເຂົາຊິປາບປາມອິດທິພົນອີຣານ ແລະ ຣັດເຊຍ. ອາເມລິກາເຂົາເຮັດບໍ່ວ່າຊ້າຍບໍ່ວ່າຂວາ. ຝ່າຍຊ້າຍກໍແມ່ນໄປຈາກສະໄໝລັດຖະບານຂອງພໍ່ຕູ້ໄບເດັນ. ຕໍ່ມາພໍ່ຕູ້ທຣຳນີ້ກໍໄປເອົາອີກ, ຍົກຜູ້ນີ້ຂຶ້ນມາ. ດັ່ງນັ້ນອາເມລິການີ້ເປັນປະເທດທີ່ເດັດຂາດຄືກັນເດ້. ພໍ່ຕູ້ທຣຳ ເຈົ້າຈົ່ງໝັ້ນຍືນເດີ. ຂ້າພະເຈົ້າຢາກໃຫ້ເຈົ້າສຳເລັດເດີ, ຈັດການກັບມາດູໂຣ ແລະ ຈັດການກັບບັນຫາຂະເໝນ. ຂ້າພະເຈົ້າມີສາຍຕົວໜຶ່ງມາຈາກປະເທດຂະເໝນວ່າ ລຸງ ຂ້ອຍບໍ່ມັກຮຸນເຊັນນີ້ນະ, ລາວເຮັດສົງຄາມ, ຂ້ອຍບໍ່ມັກ. ຂ້ອຍຢາກມັກປະຊາທິປະໄຕ, ຂ້ອຍຢາກມັກແບບລຸງນີ້ ທີ່ເປັນພໍ້ບັນຫາຄືກັນ, ຄົນເຮົານີ້ມັນຊິຮັກກັນ ພວກເຮົານີ້ນະ ວ່າຊັ້ນ. ອັນນີ້ຂ້າພະເຈົ້າກໍຝັນອີກ, ອັນນີ້ກໍໄດ້ໂທລະສັບມາຈາກເມືອງຂະເໝນພຸ້ນເດ້ ວ່າລຸງ ເຮົານີ້ເຂົ້າໃຈກັນ ເພາະເຮົາເຄີຍເປັນອົບພະຍົບ ວ່າຊັ້ນ. ເຮົາເຈັບປວດຄືກັນຈາກຫວຽດນາມ ຈາກຈີນນີ້ນະ. ເຮົາລົ້ມຕາຍກັນມະຫາສານ ຍ້ອນການປັ່ນປ່ວນຂອງຈີນ, ຍ້ອນການປັ່ນປ່ວນຂອງຣັດເຊຍໂຊວຽດ, ຍ້ອນເຮົາໃຫ້ມາເຮົານີ້ເປັນຄອມມິວນິດ. ມື້ໃດຂ້ອຍຊິໃຫ້ລຸງມາກິນເຂົ້າບ້ານຂ້ອຍເດີ. ເມື່ອໃດເຮົາເປັນປະຊາທິປະໄຕແລ້ວ ເຮົາຈະບໍ່ຜິດກັບເພື່ອນບ້ານ, ເຮົາຈະບໍ່ຜິດກັບພີ່ນ້ອງຄົນໄທ, ເຮົາຈະບໍ່ຜິດກັບໃຜ, ເຮົາຈະຮ່ວມໄມ້ຮ່ວມມືກັນເບິດ ເຂົາວ່າ. ຂ້ອຍກໍບໍ່ຢາກໄວ້ໃຈຄອບຄົວຮຸນປານໃດວ່າຊັ້ນ. ຂ້ອຍບໍ່ມັກປານໃດໄດ໋ລຸງວ່າຊັ້ນ. ຟັງສຽງນີ້ບໍ່ແມ່ນເດັກນ້ອຍໄດ໋ ຝັນນີ້ນະ. ປາກົດວ່າຄົນມີອຳນາດເຕີບໄດ໋, ແຕ່ເປັນອຳນາດລັບໆ, ເປັນອຳນາດບໍ່ທັນເປີດເຜີຍເດີ. ການວ່າຝັນນີ້ຝັນແບບນີ້ແຫຼະ. ສາທຸ ຂໍໃຫ້ເປັນຄວາມຈິງເດີ. ຄົນລາວ ຄົນໄທ ຄົນຂະເໝນ, ຄົນລາວ ຄົນຫວຽດນາມ, ຄົນຫຍັງກະຢ່າທີ່ຮັກຫອມເສລີພາບ ແລະ ປະຊາທິປະໄຕ, ຂໍໃຫ້ມື້ໜຶ່ງພວກເຮົາໄດ້ຢູ່ຮ່ວມກັນ ແລະ ມີສັນຕິສຸກ, ມີສັນຕິພາບ ທັງສອງຊາດສາມສີ່ແຜ່ນດິນນີ້, ພະມ້າ ຂະເໝນ ລາວ ໄທ ເນາະ, ຫວຽດນາມ, ໃຫ້ຢູ່ເຢັນເປັນສຸກ, ໃຫ້ພວກເຮົາຢູ່ຮ່ວມກັນແບບການຄ້າການຂາຍ, ໃຫ້ພວກເຮົາຮັກແພງກັນເໝືອນດັ່ງປະເທດຢູໂຣບເດີ ພີ່ນ້ອງເດີ. ສາທຸ. ຂໍໃຫ້ບຸນຄຸນພະພຸດທະສາສະໜາ, ບຸນຄຸນບິດອນມານດາ, ບຸນຄຸນບັນພະບຸລຸດ ຈົ່ງປົກເກົ້າງາມຂະໝ່ອມໃຫ້ພວກຂ້າພະເຈົ້າໄດ້ປະຊາທິປະໄຕ ແລະ ໃຫ້ພວກຂ້າພະເຈົ້າໄດ້ໄປມາຫາສູ່ຄົນລາວຄົນໄທຮັກຫອມກັນເດີ ພີ່ນ້ອງເດີ. ພີ່ນ້ອງຄົນໄທກໍຢາກໄດ້ປະຊາທິປະໄຕ, ຂ້າພະເຈົ້າກໍຢາກໄດ້ປະຊາທິປະໄຕ. ຂ້າພະເຈົ້າເປັນເພື່ອນພວກປະຊາທິປະໄຕເດີ. ຄັນຜູ້ໃດຄິດຜະເດັດການ, ຂ້າພະເຈົ້າບໍ່ຢາກໃກ້. ຈົບ. ອຳລາພາຈາກເທົ່ານີ້. ພົບກັນໃໝ່ໃນມື້ອື່ນ. ລາຕີສະຫວັດ. ນ້ອງທະນະພອນວ່າຈັ່ງໃດ? ຄົນຂະເໝນສ່ວນຫຼາຍເຂົາກໍຄິດແບບທີ່ອ້າຍຝັນນັ້ນແຫຼະ ແຕ່ເຂົາພູດໄມ່ໄດ້ຄັບ. ຂອບຄຸນມາກຄັບ. ລາຕີສະຫວັດຄັບ. ພົບກັນໃໝ່ມື້ອື່ນ. ບາຍບາຍ. ໄປແປຄວາມຝັນລຸງໃຫ້ມັນໄດ້ເດີລູກຫຼານເດີ. ແປໃຫ້ມັນໄດ້ເດີ. ຜູ້ໃດແປໄດ້ແລ້ວມາບອກແດ່ເດີ. ບາຍ. ລາຕີສະຫວັດ. Good night. Bonne nuit. Bon après-midi. Thank you. ຂອບໃຈນ້ອງທະນະພອນ, ຂອບໃຈອາມິໂກເບິດທຸກຄົນເດີ. ໃຫ້ຄອບຄົວພວກເຈົ້າມີຄວາມສຸກ, ໃຫ້ໂຊກໃຫ້ລາບເດີ. ປີໃໝ່ກໍໃກ້ຊິມາຮອດແລ້ວໃດ໋, ຄຣິສມາດກໍໃກ້ຊິມາຮອດແລ້ວໃດ໋. ຄັນລຸງຖືກເລກນີ້ຊິແຈກຜູ້ລະ 100 ລະ 100 ລະ 100 ໄປໂລດເດີ. ແຕ່ມັນບໍ່ທັນຖືກເລກ, ຄອຍຝັນຖືກເລກເດີບັດນີ້ເດີ. ຜູ້ໃດລ່ຳຜູ້ໃດລວຍກໍເອົາມາຊ່ອຍຊາດນີ້ເດີ. ຢ່າລືມຊາດບ້ານເມືອງເດີ ຜູ້ລ່ຳຜູ້ລວຍນະ, ຄັນຢາກໄດ້ບຸນຫຼາຍໆນັ້ນເດີ. ຜູ້ໃດເປັນເສດຖີກໍຢ່າລືມເດີ. ເອົາມາຊ່ອຍຊາດນີ້ເດີ. ເອົາມາຕໍ່ສູ້ເດີ. ບາຍບາຍ.